መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ክፎ ህሌኩም። ለእግል ዮም ዱሉይ ለአክባር እዝ እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። እት አቅሊም ምግብ ወራታት ሕፍዘት ማይ ወትርበት ሄራር ሰኒ ሰርግል ሀላ። እት አቁርደት ዲብ ደሐን ነብረት አዳም ወንዋይ ለረከዘ ተእሂል ተህየባ። እግል 168 ሙሽተርከት ፊራሮ ዐማር ከረም ደረሰ ሐተ ሳምን ተእሂል ተህየባት። ሕኩመት ሩስያ ምን እትፋቅየት ተስዲር እክል ወሽፍር ስናዓት አንሰሐበት ከህሌት። ርኢስ ውዛራእ ዒራቅ ማለ ምስል ርኢስ ሶርያ እንደ አምሐበረ ሀድጋ። ስዑድያ ወጃፓን ናይ እቅትሳድ ወዐማር እትፋቅያት ክምሰል ፈረመያ አትአመረያ። ምን አርእስ አክባር ተፋሲል አክባር። እተ አቅሊም ምግብ ድዋር ወጽባጡ ክም በዲሩ እግል ለአቅብል ልሰርገል ለህለ ወራታት ሕፍዘት ማይ ወትርበት ሄራር ሰኒ ሰርገል ሀላ። ምን ቅስም ሐርስ ወእርድ መሀንድስ መስፍን ብርሃኔ እግል ኤሪና ታብዕ ሐብሬ ለወራታት አግደ ዲብ ወራታት ወአስላል ሐርስ ለረከዘ ክምሰልቱ ሸርሐ። እትለ ሰነት እለ 1710 ሄክታር አስላል ሐርስ ሐዲስ እግል ልሸቄ፣ 4420 ሄክታር ህዬ እግል ልስኔ በርናምጅ ትኤተነ። 1019 ሄክታር ልሸቄ ዲብ ሀላ፣ ወምኑ 2582 ሄክታር ክምሰል ሰነ፣ እለ ምስለ ናይለ ሐልፈት ሰነት ዲብ ልትረአት ሀላ፣ እብ 31 ምእታይት ክምሰል ወሰከ አብርሀ። ክል ሰነት ዲብ ሕዛዕ 314 ሄክታር አክረት እግል ልሸቄ በርናምጅ ምንመ ዐለ፣ ዲብ ስስ ወሬሕ 57 ሄክታር ክምሰል ሸቀ፣ እሊ ለገብአ እቡ ሰበብ ህዬ፣ ለበዝሕ ወራታት ሽቅየት አክረት ዲብ ሒን ከረም ሰበት ልሸቄ ክምቱ እንደ ሐበረ፣ ምን ክፍለት ወሬሕ ጁን እብ ሸቀለ መአሰሳት ሕኩመት፣ ቅዋት ድፋዕ ወሸሪካት ብና መሓብር ምናድሊን ፊራር ዐማር ደራሰ እንቡት ክም ሀላ ሸርሐ። ሽቅል አክረት እብ እመን እበ ከስሴ፣ ዲብ ሰነት 3370 ምትር ሙክዓብ እግል ልሸቀ በርናምጅ ክም ዐለ፣ ዲበ ሐልፈ ስስ ወሬሕ ላኪን፣ 3774 ምትር ሙክዓብ እንደ ሸቀ ምነ በርናምጅ ወኬን ክምሰል ሰርገለ አፍሀመ። መሀንድስ መስፍን ዲብ ደንጎበ ዲብ ምዴርያት ጋላ ነፍሒ ለህለ ከዛን ጠማምዖ ክምሰል ደሐረ፣ ዲብ ሰነት 2022 ህዬ እንደ አንበታ ባጥር ለዐለ ከዛን ዐዲ ቀየ፣ ዲበ ሐልፈ ስስ ወሬሕ 51 ምእታይት ምን ሽቅሉ ክምሰል ተመ፣ ዲብ ዐዲ ሐውሻ ወአፍድዩ ህዬ ከዛናት ልሸቄ ክም ሀለ ሸርሐ። ዲብ አቅሊም ምግብ 133 ዐባዩ ወምግባይ ከዛናት፣ ዝያድ 1500 ሄክታር እብ ረይ ለልትዐመር ሐምለ ወፈዋክህ ክም ለአሰቴ ልትአመር። እተ አቁርደት ዲብ ደሐን ነብረ ወአዳም ወንዋይ ለረከዘ ተእሂል ተሀየበ። እብ ውሕደት መራቀበት ርዝቅ ብቅል ወንዋይ አቅሊም ጋሽ ባርካ ለትነዘመ ዲብ ደሐን ነብረ አዳም ወንዋይ ለረከዘ ተእሂል ዲብ ዮም 11 ወ12 ጁላይ ዲብ አቁርደት ተሀየበ። ዲበ ተእሂል ምን ምዴርያት አቁርደት፣ ድጌ፣ መገሎ፣ ከርከበት፣ መንሱረ ወሎገ ዐንሰበ ለመጸው 53 ነፈር ለትፈናተየ መአሰሳት ሻረከው ዲቡ። መስኡል ውሕደት አሰይድ አብርሃሌ ሀይለ ሚካኤል፣ ዲበ አስማም ድድ ባልዒን መራቀበት ሐቆ ገብአት፣ ደሐን ነብረ አዳም ወንዋይ ምህም ሰበት ቱ፣ አትፋዝዖት እግል ልግበእ ወሙጅተማዕ እግል ልትነፈዕ እቡ አትፋቀደ። መስኡል ውሕደት መራቀበት ርዝቅ ሐይዋናት አቅሊም ጋሽ ባርካ አሰይድ ሰዐረ አብርሃ እብ ጀህቱ፣ ዲብ ዐደጋታት ለልትከረ ነበሪት እብ ፍንቲት ክም ከረ ሐሊብ ወስጋ አሳስ ሐሳስ ሰበት ቱ፣ እብ ደማን ለበ ገበይ እግል ልፍላሕ ወልብሻል ክምሰል ወጅብ ሐበረ። መስኡል ሐርስ ዲብ ምዴርየት አቁርደት አሰይድ ቴድሮስ ዘገርጊሽ ህዬ፣ ምን ለትፈናተ ድወል ለመጽእ ነበሪት መዓለባት ደሐኑ እግል ትትአከድ መራቀበት ሰበት ትጠልብ፣ እብ መታብዐት እግል ትግበእ እቱ እንደ አትፋቀደ፣ ሰብ ጀራዲን እግል አደም ወንዋይ ለለአፈርው ናብረ ምን አስማም ድድ ባልዒን ወከሚካላት ናጊ ክምቱ እግል ልትአከድ ክምሰል ቡ ህዬ አትፋቀደ። አህምየት ናይለ ተእሂል ለሸርሐ ሙዲር ምዴርየት አቁርደት አሰይድ ኢሳቅ ጥዑም እብ ጀህቱ፣ ተእሂል ለነስአው መስኡሊን እዳራት ደዋይሕ ወብዕዳም ለልትሀየቦም ተእሂል ዲብ ክሉ ድዋራት ወደገጊት እግል ልትነፍዖ ቡ ወእግል አትፋዝዖ ቡ ተሐሰበ። ለደርሰው ህዬ፣ ለተሀየበዮም ተእሂል ለዐለ እሎም ፈሀም ለለዐበ ክምሰልቱ እንደ ሐበረው፣ አሽቃል ዜድ፣ ስምስም፣ ፈሐስ ለወደ ላቦራቶሪ እግል ለህሌ አትፋዝዖት እግል ልግበእ ክምሰል ወጅብ አፍሀመ ከሀለ። እት አቅሊም ምግብ ዲብ ደሐን ትራፊክ ጽርግያ እግል ልሽቀው ምነ ትነዘመው 168 ሙሽተርከት ፊራር ዐማር ከረም ናይ ደረሰ፣ እብ መዓወነት መሕበር ደሐን ትራፊክ ጽርግያ ወፖሊስ ትራፊክ አቅሊም ምግብ ናይ ሐተ ሳምን ተእሂል ተሀየበ። ማሌ 16 ጁላይ ዲበ ገብአት ናይ ዐደት ካቲማ፣ ቃእድ ፖሊስ ትራፊክ አቅሊም ምግብ ሜጀር ሀይለ በራኺ፣ ለተእሂል ለደረሰ ዲብ ረአስለ ኦሮት ወርሕ ዲብ ሸዋርዕ እንደ ትየመመው ለሰርጉሉ ወራታት ሕሽመት ቃኑን ትራፊክ ዲብ መናበረቶም ሴድያይ ክምሰልቱ እንደ ሐበረ፣ መትናፍዓት ጽርግያ እግል ልትዓወኖ ምስሎም ህይ አትፋቀደ። ርኢስ መሕበር ደሐን ትራፊክ ጽርግያ ኤርትርያ አሰይድ እስቲፋኖስ ሀብተማርያም፣ ደራሰ ካስባሙ ለህለው ተእሂል፣ ፈሀም ሙጅተማዕ እብ ዓመት ናይ ዓይላት ህይ እብ ፍንቲት ለዋቀል ክምሰልቱ አፍሀመ። ለደረሰ እብ ጀህቶም፣ ደሐን ትራፊክ በህለት ደሐን አርወሐት ወማል ክምቱ እግል ልፍሀሞ ክምሰል ቀድረው እንደ ሐበረ፣ ሰብ ዐጀላት ወአጋር መስኡልየት እባ እንደ ሸዕረው፣ እብ ቃኑን እግል ልጊሶ ወእግል ልትዓወኖ ምስሎም ህይ ትላከ። እት ደንጎበ ህይ ለእሉ ነስአው ተእሂል ለሸርሕ ዕፌ እግል ሙሻረከት ቀደመው። ሕጁባም መናበረቶም እግል ትስኔ ዲብ በራምጃት አትሓደሮት ክምሰል ሻርኮ እግል ልግብኦ መስኡልየት ኩሉ ሙጅተማዕ ክምሰልቱ ርኢስ መሕበር ሕጁባም ኤሪትርያ አሰይድ ዳዊት ፍስሃዬ ዲብ ዮም 24 ጁላይ እት መዲነት ድባርዋ ዲበ ወደዩ እጅትማዕ ሸርሐ። ሀደፍ ወመሃም መሕበር እብ ፋይሕ ለሸርሐ አሰይድ ዳዊት፣ ሙጅተማዕ ዲብ ሕጁባም ረአይ ራትዕ እንደ አምጽአ፣ ዲብ አጥፍሖት መናበረቶም እግል ልትዓወን ወለትሳዋ ክዳማት እግል ልርከቦ፣ ምስል ሕኩመት ወመሓብር ወመአሰሳት ወጠን ላቱ እግል እንደ አደቀበ ልትከደም ክምሰል ህለ እንደ ሐበረ፣ ዲብ አደቀቦት አንሳት ሕጁባት ዐውቴ ክምሰል ሰጀለት ሐበረ። ወኪል መሕበር ሕጁባም ዲበ ምዴርየት መምህር ሀብተ አስፍሃ እብ ጀህቱ፣ ሕጁባም ሰዳየት እት ትገብእ እሎም ለትትሐመድ ዐቦት ለልኡ ክም ህለው እንደ አሕበረ፣ ሰዳየት ኩሉ ሙጅተማዕ እግል ኢትትፈንተዮም ትፋነ። መስኡል ውሕደት ክዳማት እጅትማዕየት አሰይድ አብርሃም ዮሴፍ ህዬ፣ መሕበር አህዳፉ አስክ ድዋራት ረይም እንደ ጌሰ እግል ልሽቄ፣ ዐላቀት መሕበር ምስል አንፋር አተላላይ እግል ለህሌ እሉ እንደ አትፋቀደ፣ መሕበር ሕጁባም ዲበ ወድዩ ወራታት እዳረት ምዴርየት ለተትሐዜ ሰዳየት እግል ቲዴ ዱሉይ ክምሰልቱ ህዬ አከደ። ሸዐብ ወእዳራት ደዋይሕ ሻካት ምዴርየት ባርንቱ፣ ዲብ ናይ ዐማር ወደሐን ወራታት ሸቁ እግል ለህለው አንፋር ቅዋት ድፋዕ እግል ለአትናይቶ ሕራብ እንደ አዳለው እብ በራምጃት ፈን ሕበር ትፋግዐው። መስኡለትለ እዳረት ደዋይሕ አሰይደ ግሬተ ባዴ፣ ዲብ ባካት ሸዐብ መርህዮ እንደ ረክበው፣ መናበረት ጣፍሐት እግል ልሳይሮ ዶር አንፋር ቅዋት ድፋዕ ዐቢ ክምሰልቱ እንደ ሐበረት፣ ዲብ አዳለዮት ክዳማት ማይ አስንዮት አግቡይ ለትሰርገላ ሽቅል ተአምርታ መዓውንታ ሸዐብ ወዴሽ ክምሰልቱ ሄኒ ሸርሐት። ቃእድ ሳልሳይ ብርጌድ ክፍል ዴሽ 37 ካፒተን ደብረጽዮን ነታባይ፣ ዲብ ምዴርየት ባርንቱ እዳረት ደዋይሕ ሻካት እተ ልትሰርገለ በራምጃት ዐማር፣ ዴሽ መጦር ሸዐብ እንደ ባጥራ ለልትሰርገለ ወራታት እግል ልሽፈግ ክም በዲሩ እግል ልትቀደም ዱሉይ ክምሰል ህለ እንደ አከደ፣ ሸዐብ ለወድዩ እግል አትናየት ሐመደ። ናይ ዶሉ ሙዲር ምዴርየት ባረንቱ አሰይድ የማነ መሐሪ እብ ጀህቱ፣ ዲብ ብንየት ክዳማት ማይ ወአግቡይ ረይም ወተሐድያት ብዙሕ ክምሰል ተዐደው እንደ ሐበረ፣ ሸዐብ ወዴሽ ምስለ ዲብ እዳረት ደዋይሕ ሻካት ልሰርገል ለህለ ወራታት ተአምርተ ናዩ ክምሰልቱ አፍሀመ። ስካን እብ ጀህቶም፣ ዲብ እዳረት ደዋይሕ ሻካት ለህለ ከዛን አፋቴላ፣ ዲብ አድመኖት ክዳማት ማይ ወጠወሮት ሐርስ ናዩ በህለት ናይ ረይ ዶር ክምሰልቡ አፍሀመው። ሓይሳም ሙተቅብለትነ አክባር ቀበት ዐድ ዲብል እንደ ትማምነ፣ ዲብ አክባር ካርጅ እግል ንትዐዴ ቱ። ሕኩመት ሩስያ ዲብ ዜረኖት ምጅልስ ቅራን ወትርክ ፍንጌ ሩስያ ወዩክሬን ምነ ትበጽሐት እትፋቅየት ተስዲር እክል ወሽፍር ስንዓት እብ ገበይ ሚነት በሐር ጸላም ክምሰል አንሰሐበት ዮም 17 ጁላይ ረስሚ አትአመረት። በዐል ንሳል ሕኩመት ሩስያ ዲሜትሪ ፔስኮቭ ዲበ ሀበዩ ሸሬዕ፣ እብ አሳስለ እትፋቅየት ዐዱ ለባቱ ጠለባት በሊስ ሐቆ ረክበ ሌጠ በሊስ ክምሰል ተህይብ አፍሀመ። ህቱ ዲበ ሸርሑ፣ ለምስዳር ምስል ዩክሬን ማል 16 ጁላይ ዲብ ከሊጅ ክሬምያ ምስል ክፋል ሩስያ ብዕድ ዲብ ለሐብር አግደ ቡንቶ፣ በህለት ለለሐብር ቡንቶ ለወዴቱ ህጁም ዕላቃት ክምሰል አለበ ሐበረ። ርኢስ ሩስያ ቭላድሚር ፑቲን ዲብ ዮም 13 ጁላይ እግል ዔማት አክባር ዐዱ እተ ሀበዩ ሸሬዕ፣ እበ እትፋቅየት ዲብ ፈርያት እክል ወሽፍር ጣቢዐት ዐዱ ቅሩር ለህለ ማኔዕ ወመሕለኪት ሐቆ ኢትረፈዕ ዐዱ ለእትፋቅየት ናይ አብጠሮት ምስዳር ክምሰል ነሲእ ሕዙር ህላ። ርኢስ ፑቲን እበ እትፋቅየት ምን ሩስያ ለቀደመቱ ጠለባት በሊስ ክም ኢረክበ ወእግል መሳልሕ ዐዳ ክምሰል ኢከድም ሻከ ዐለ። ለእትፋቅየት እብ ሰበብ ሐርብ ዩክሬን ለሳደፋ መሕገዝ እክል ሐል እግል ልርከብ ለትበጽሐ እትፋቅየት ምንማተ፣ መብዝሑ ምና እግል ተስዲር ልትቀደም እክል ሕኔት ድወል ድቡራት ዲብ ድወል አውሮጳ ክምሰል ዳናካ፣ ለእትፋቅየት ህዬ ምን ሀደፋ ክምሰል ሸክፈት ሕኩመት ሩስያ ተሐመ ጻንሐት ተ። ርኢስ ውዘራእ ዕራቅ መሐመድ ሻያዕ አል ሱዳኒ፣ ማለ 16 ጁላይ መዲነት ደማስቆ እንደ በጽሐ፣ ምስል ርኢስ ሶርያ ባሻር አልአሳድ እንደ አመሕበረ ሀድገ ምስሉ። እላ ዝያረት ረስምየት ደግሽ ሶርያ ዲብ ሰነት 2011 ምን ቃንጻ ሜርሓይ ሕኩመት ዕራቅ ዲብ ሶርያ ወድየ ለህለ ዝያረት ናይ ሰልፍ ክምታ ትሸርሐ። ክልኦት ለሜርሓይ ዲብ ሀበው ሙእተመር ሰሓፊ፣ ዲብ ግድላ ድድ እርሃብ መዐደይ ሕዱድ፣ ምን ቃኑን በሐር ላቱ ዐደዮት ሙከደራት ወብልሰት ላጅኢን ውላድ ሱርያ ወዲብ ሱርያ ቅሩር ለህላ ማኔዕ ድወል ሙዳዕ ጸሓይ እበ ከስስ ክምሰል ለህድጎ ዲብ መፋሀመት ክምሰል በጽሖ ሻርሐው። ርኢስ ባሻር አልአሳድ፣ ሐረካት እርሃብ መዐደይ ሕዱድ ምን አግደ ተሐዲ ናይለ መንጠቀት ክምሰልተ እንደ ሐበረ፣ ጋብሆቱ መዓውነት ክልኤ ለጀህት ክምሰል ጠልብ ወክልኦት ለሜርሐት ምና ትፈሀመው እቱ ጋራት ክምሰልቱ ወደሐ። ዕራቅ ወሱርያ ዝያድ 600 ኪሎ ሜትር ለልትመደድ ናይ ሕበር ሕዱድ ክምሰል በን ልትአመር። ድወል ዐረብ ደግሽ ሱርያ ዲብ ሰነት 2011 ሐቆ ቃንጻ ጅሙዳታ ለጸንሐ ዕላቀተን ምስል ሶርያ ክም በዲራ እግል ተቅብል ምስዳራት ነስአ ክምሰል ህለያ ልትሀደግ። ስዑድያ ወጃፓን ምን ልውሕዶ 26 ናይ እቅትሳድ ወዐማር እትፋቅያት ክምሰል ፈረመያ እት ኡምራት ህለያ። ለእትፋቅያት ዲብ ሰለስ ደውለት ምግባይ ምፍጋር ጸሓይ ዝያረት ወዲ ለህለ ርኢስ ወዘራእ ጃፓን ፋሚዮ ኪሺዳ፣ ማለ 16 ጁላይ ምስል ዋሊ አልዐህድ ስዑድየ መሐመድ ብን ስልማን ዲበ ወደዩ ህድግ ለትበጽሐት ተ። ክለ ለደውለት ዲብ መጃላት ጣቀት እብ ዓመት፣ ዲብ ጠወሮት በዲል ጣቀት ህዬ እብ ፍንቲት ክምሰል ልሳደያ፣ ዲበ እት መዲነት ጀዳ ለገብአ ህድግ ሸርሐ። ዐዱ ክዳማት ጣቀት ጃፓን እግል ተአድምን ክምሰል ከድም ዋሊ አልዐህድ መሐመድ ብን ሰልማን ዲበ ህድግ ገለድ ባይእ ሀላ። እምበል እሊ፣ ስዑድያ ወጃፓን ዲብ ተዕዲን ፍንቱይ መዕድናት ምድር ሕበር ክምሰል ከድመ ህዬ እት አመረያ። ርኢስ ውዘራእ ጃፓን ፋሚዮ ኪሺዳ ዲብ እማራት ወቀጠር እንደ አተላላ ክእነ ለመስል ህድግ እግል ልፈርም መስኢት ህላ። ከገድም ሐይሰ ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ምግብ ወራታት ሕፍዘት ማይ ወትርበት ሄራር ሰኒ ሰርግል ህላ። ዲብ አቁርደት ዲብ ደሐን ነብረ ወአዳም ወንዋይ ለረከዘ ተእሂል ተህየበ። እግል 198 ሙሽተርከት ፊራሮ ዐማር ከረም ደራሰ ሐተ ሳምን ተእሂል ተህየበ። ሕኩመት ሩስያ ምን እትፋቅያት ተስዲር እክል ወሽፍር ስናዓት አንሰሐበት ከሌት። ርኢስ ውዘራእ ዕራቅ ማለ ምስል ርኢስ ሱርያ እንደ አመሐበረ ሀድገ። ስዑድያ ወጃፓን ናይ እቅትሳድ ወዐማር እትፋቅያት ክምሰል ፈረመያ አትአመረያ። ሐይሰ ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ።